ହାଏ, ଜୟ ଜଗନ୍ନାଥ ସାଙ୍ଗମାନେ। ଦେଖନ୍ତୁ, ଆମ ବାରିରେ କ'ଣ କ'ଣ ସବୁ ମୁଁ ଲଗେଇଛି। ଦେଖନ୍ତୁ ଆପଣମାନେ, ଭିଡ଼ିଓଟି ଭଲସେ ଦେଖନ୍ତୁ। ଆମ ବାରିରେ କ'ଣ କ'ଣ ସବୁ ମୁଁ ଲଗେଇଛି ଦେଖନ୍ତୁ। ବହୁତ ସାରା ଜିନିଷ ଲାଗିଛି। ଟମାଟର ଲାଗିଛି, ଏଠି ଲାଗିଛି ଆମର, ଦେଖନ୍ତୁ, ବହୁତ ଜିନିଷ ଲାଗିଛି। ଟମାଟର, ଏଠି ଆମର ଲାଗିଛି କ'ଣ, ବାଇଗଣ ବି ଲାଗିଛି, ଟମାଟର, ବାଇଗଣ। ଏଠି ଆମର ଲାଗିଛି, ଝୁଡ଼ଙ୍ଗ ଲାଗିଛି। ଦେଖନ୍ତୁ, ଝୁଡ଼ଙ୍ଗ ଲାଗିଛି, କାକୁଡ଼ି ଗଛ ମଧ୍ୟ ଲାଗିଛି ଆମର। ଏଠି ଆମର ଦେଖନ୍ତୁ ଝୁଡ଼ଙ୍ଗ, ବହୁତ ସାରା ଝୁଡ଼ଙ୍ଗ ଲାଗିଛି। ଆପଣମାନେ ମଧ୍ୟ ଏଇଭଳି ଲଗାନ୍ତୁ ଏବଂ ବହୁତ ଭଲ ହେବ। ବିନା ସାରରେ ଦେଖନ୍ତୁ ବହୁତ ଜିନିଷ ଲାଗିଛି। ଏ ଦେଖନ୍ତୁ ଆପଣମାନେ, ବହୁତ ସାରା କୋବି ବି ଲାଗିଛି ଆମର ବାରିରେ। ବହୁତ ସାରା କୋବି ଲାଗିଛି, ଲଙ୍କା ଲାଗିଛି, ବାଇଗଣ ଲାଗିଛି। ବିନା ସାରରେ ସବୁ ଜିନିଷ ଲାଗିଛି। ଦେଖନ୍ତୁ, ଝୁଡ଼ଙ୍ଗ ଲାଗିଛି, କୋବି ଲାଗିଛି, ବହୁତ ସାରା ଜିନିଷ ଆମର ଲାଗିଛି ବିନା ସାରରେ। ଦେଖନ୍ତୁ, ବିନା ସାରରେ ଟମାଟର ଲାଗିଛି, ବହୁତ ଜିନିଷ ଆମେ ଲଗେଇଛୁ ଏବଂ ବିନା ସାରରେ ଲାଗିଛି। ଆପଣମାନେ ବି ଏଇଭଳି ପରିଶ୍ରମ କରନ୍ତୁ, ଲଗାନ୍ତୁ। ଚ୍ୟାନେଲଟିକୁ ଲାଇକ୍ କରିଦେବେ, ସେୟାର କରିଦେବେ, କମେଣ୍ଟ କରିଦେବେ। ଜୟ ଜଗନ୍ନାଥ ସାଙ୍ଗମାନେ, ରହିଲି, ନମସ୍କାର।